chim bo tu cha nyan sa a yat sa bya ho cha ro mu khe de chetana ro ri de ma တရားဓမ္မစัจจံမှုနဲ့ပတ်သက်လို့ရှင်မတူကြဘူးပฏิပဒါ၄မျိုးလို့လည်းဒီလိုဆိုတယ်ချင်းပုံထူးခြားတုံးနဲ့တူတရားဓမ္မချင်းတဲ့အခါမှာထူးခြားမှုတွေရှိတယ်လွယ်လွယ်ကူကူချင်းရတာရှိတယ်ခက်ခက်ခဲခဲချင်းရတာရှိတယ်ချင်းတဲ့နေရာမှာလွယ်လွယ်ကူကူချင်းတာကိုทุกข์ปฏิปทาလို့ဒီလိုခေါ်ပြီးတော့ခက်ခက်ခဲခဲကျင့်ရတဲ့အကျင့်ကြတော့ဒုက္ခปฏิปทาလို့ဒီလိုခေါ်အဲ့တော့ကျင့်ဘုံကဒီလိုနှစ်မျိုးရှိတယ်အဲ့ဒီကျင့်ဘုံနှစ်မျိုးကိုညံစွာအားနှစ်မျိုးနဲ့ပြောင်းချလိုက်လို့ရှိရင်လေးမျိုးဖြစ်တာပေါ့ညံစွာအားနှစ်မျိုးဆိုတာဘာကိုခေါ်လဲဆိုရင်ထူးထူးခြားခြားတရားထူးတရားမြတ်ကိုနေနေကိုယ်ကိုယ်နဲ့ရရှိလို့ရှိရင်ဒန္တာပညာလို့ခေါ်တယ်ဒန္တာဆိုတာနှုတ်နေတယ်လေးစေးတယ်အပညာဆိုတာအသိဉာဏ်နောက်တစ်ခုကခိပ္ပပညာတဲ့လင်းလင်းမြန်မြန်သိတယ်အဲ့တော့အသိကလင်းမြန်တာရှိတယ်နေကိုယ်တာရှိတယ်အကျင့်ကြတော့လွယ်ကူတာရှိတယ်ခက်ခဲတာရှိတယ်ခက်ခဲတဲ့အကျင့်လွယ်ကူတဲ့အကျင့်နှစ်မျိုးကိုနေနေကိုယ်ကိုယ်အသိဉာဏ်ဖြစ်တာနဲ့လင်းလင်းမြန်မြန်အသိဉာဏ်ဖြစ်ခြင်းဆိုတဲ့ဒီနှစ်မျိုးနဲ့ညှောက်လိုက်လို့ရှိရင်ချင်းပုံချင်းဒီဟာ၄မျိုးရှိတယ်လို့ပြောအဲ့ဒီ၄မျိုးကလွယ်ပြီးတော့ဘယ်ပုဂ္ဂိုလ်မှတရားသူတရားမြတ်ရတာမရှိဘူးအားလုံးပုဂ္ဂိုလ်တိုင်းပုဂ္ဂိုလ်တိုင်းဟာဟောဒီ၄မျိုးထဲမှာအကျုံးဝင်တယ်ရသော်ဘုရားကပฏิပဒါတုတ်ဆိုပြီးတော့သုတ်တံ၅ဘုတ်လောက်ခေါ်ထားတာရှိတယ်ပေါ့အဲ့တော့ဒုက္ခပฏิပဒါဒန္တာဘိညာလို့ပါဠိစာပေလိုမှတ်လို့ရှိရင်ဒုက္ခပฏิပဒါဆိုခက်ခက်ခဲခဲစင်စင်ရဲရဲပင်ပင်ပန်းပန်းကျင့်ရတာကျင့်တဲ့အခါမှာလောလကူမဟုတ်ဘူးခက်ခက်ခဲခဲပင်ပင်ပန်းပန်းကျင့်ရတယ်ဒန္တာပညာဆိုတာအတိကြတော့လဲနှိကွေးတယ်ဆိုလိုတာကဘက်ဖို့နိဗ္ဗာန်ရတာနှိကွေးတယ်ပေါ့လင်းလင်းမြန်မြန်ကြီးမရဘူးဒါကတစ်ခုနောက်တစ်ခုကတော့ကျင့်ရတာပင်ပန်းဆင်းရဲပြီးတော့ခက်ခက်ခဲခဲကျင့်ရတယ်သို့တော့ထူးခြားတဲ့အတိဉာဏ်ကိုရတဲ့အခါကျတော့လင်းမြန်တယ်နောက်နံပါတ်3ကြတော့ဒုက္ခပฏิပဒါကျင့်ကြကြုပ်ကုတ်အထုတ်တဲ့အချိန်မှာလွဲတယ်ချမ်းသာတယ်လွယ်ကူတယ်ဒန္တာပညာအတိညာကြတော့နှိကွေးတယ်ဆိုတဲ့အကျင့်မျိုးလည်းရှိတယ်စတုဋ္ဌကြတော့ဒုက္ခပฏิပဒါခိပ္ပာပညာကျင့်ရတာလည်းလွယ်ကူတယ်အတိညာကလည်းလှင်းလင်းမြန်မြန်ဖြစ်ပေါ်တယ်အဲ့ဒါဒီအကျင့်တွေထဲမှာတော့ဒါအကောင်းဆုံးအကျင့်လို့ပြောရအောင်ဝိပဿနာချင်းစဉ်တစ်ခုကိုကျင့်မှအာတောတရားကုံချင်းလို့ဆိုရက်အာတောတရားကိုကုံစီတတ်တဲ့အရတ္တမဉဏ်ဆိုတာရနိုင်ဝိပဿနာဉဏ်မဖြစ်ဘဲနဲ့မဉဏ်ဆိုတာမဖြစ်ဘူးဒါကြောင့်မို့ဝိပဿနာဉဏ်ကိုရှုဆိုတာချက်ချက်ကျုပ်ကိုအားထုတ်ကြဝိပဿနာဉာဏ်ကိုအားထုတ်တဲ့အခါမှာလည်းပဲတမတ္တကိုအရင်ထုတ်ပြီးမှဝိပဿနာဘက်ကူးပြောင်းတဲ့ဤစနစ်ရှိတယ်။သို့မဟုတ်ဝိပဿနာတိုက်ရိုက်သွားတဲ့ဤစနစ်ကတစ်ခုရှိတယ်။နောက်တစ်ခါဝိပဿနာနဲ့တမတ္ထနဲ့ဝိပဿနာဒီနှစ်ခုစိုက်ပိုင်းစိုက်ပေါ့ရှင်ပြီးတော့သွားတာရှိတယ်။တမထတလက်ဝိပဿနာတလက်တမထတလက်ဝိပဿနာတလက်ဒီလိုရှင်တွဲပြီးတော့သွားတဲ့ဤစနစ်လည်းရှိတယ်အခုမြန်မာနိုင်ငံမှာအထုတ်နေကြတဲ့ဤစနစ်တွေထဲမှာ
ตมถะเจตสิงห์ကိုအလင်းကျင့်ပြီးတော့မှဝိပဿနာသွားတဲ့နီးစနစ်ရှိတယ်လို့ဝိပဿနာကိုပဲတိုက်ရိုက်ခြင်းနဲ့တုဒ္ဓဝိပဿနာယာနိကသို့မဟုတ်ဒုက္ခဝိပဿနာယာနိကဝိပဿနာတက်တက်တမထမဖက်ဖက်နဲ့ဝိပဿနာတက်တက်ကျင့်ပြီးတော့သွားတာရှိတယ်။ဘာပဲဖြစ်ဖြစ်မြတ်စွာဘုရားဟောထားခဲ့တဲ့ခုပฏิပဒါ၄မျိုး ချင်းပုံ၄မျိုးချင်းပုံ၄မျိုးကလည်းလည်းကိုကိုကျင့်ရတယ်ခေခေရင်ချင်းရတယ်အဲ့ဒီ၄မျိုးကိုနှေးကွေးစွာအသိဉာဏ်ဖြစ်ပေါ်တယ်လင်းလင်းမြန်းမြန်းအသိဉာဏ်ဖြစ်ပေါ်တယ်ဆိုတဲ့နှစ်ခုနဲ့မျှောက်လိုက်တဲ့အခါ၄မျိုးဖြစ်တာပါဠိလိုပြောရင်ဒုက္ခပฏิပဒါဒန္တာဘိညာ ဒါအညံ့ဆုံးပဲကျင့်ရတဲ့အခါမှာလည်းပဲအမတန်ဆင်းရဲတယ်ပင်ပန်းတယ်ခက်ခဲတယ်အသိဉာဏ်ဖြစ်မှုကလည်းပဲအလွန်နှေးကွေးတယ်တဲ့နောက်တစ်ခုကဒုက္ခပฏิပဒါခိပ္ပာပညာကျင့်ရတဲ့အခါမှာပင်ပန်းဆင်းရဲကျင့်ရတော့လဲအသိဉာဏ်ဖြစ်မှုကလင့်မြန်းတယ်တဲ့ နောက်တတိယတစ်ခုကဒုက္ခပฏิပဒါဌာနာပညာကျင့်တဲ့အခါမှာလွယ်လွယ်ကူကူကျင့်ရပြီးတော့အသိဉာဏ်ဖြစ်မှုကတော့နှေးကွေးတယ်စတုထအမျိုးအစားကြတော့ဒုက္ခပฏิပဒါခိပ္ပာပညာကျင့်ရတာလဲလွယ်ကူတယ်ချမ်းသာတယ်အသိဉာဏ်ဖြစ်ပေါ်တာလဲလျှင်မြန်တယ်လို့ဆိုတော့ဒီအကျင့်၄မျိုးတည်းမဲ့အကောင်းဆုံးကတော့နံပါတ်၄ပဲ အကောင်းဆုံးနံပါတ်၄ဘုရားမြတ်စွာရဲ့ထိတ်တန့်တပိတာဝကနှစ်ဦးအလုံးသိကြတဲ့အတိုင်းရှင်သာရိပုတ္တရာနဲ့ရှင်မောဂ္ဂလရှင်မောဂ္ဂလရဲ့တရားဥတ္တရမြတ်အထက်မဲ့အထက်ဖို့ရရှိတဲ့ချက်ပုံကျင်ကြီးကဘယ်ဟာလဲလို့ဆိုလို့ရှိရင် ရှင်မောဂ္ဂလံမထေရမြတ်ကဒုက္ခပฏิပဒါခိပ္ပာပညာလို့ဆိုတယ်ဒုတိယအမျိုးအစားစဉ်းစဉ်းရဲရဲကျင့်ရတယ်သို့တော်အတိညာဏ်ကလင်းလင်းမြန်းမြန်းဖြစ်တယ်ဒုတိယအမျိုးအစားနဲ့ရှင်မောဂ္ဂလံဟာရဟန္တာဖြစ်လာတယ်လို့ဒီလိုပြောတောတဗံဖြစ်တော့ကတော့ဂါထာလေးတစ်ပုဒ်နားလိုက်ရတာနဲ့တောတဗံဖြစ်သွား တတ္တဗံဖြစ်ပြီးဝိပဿနာကျင့်စဉ်ကိုဆက်ကျင့်တဲ့အခါမှာခက်ခဲရင်ရင်ပင်ပန်းမှန်ကျင့်ပြီးတဲ့အခါမှာလင်းလင်းမြန်းမြန်သိတဲ့အတိညာဖြစ်တယ်တဲ့ရှင်မောက္ကလံဒါကိုရှင်မောက္ကလံနိဗ္ဗာန်အထက်မဲ့ဖို့တွေကိုရရှိတဲ့ကျင့်စဉ်ဟာဒုက္ခပฏิပဒါခိပ္ပာပညာလို့ဒီလိုခေါ်တယ်ကျင့်တဲ့နေရာမှာဆင်းရဲပင်ပန်းတယ်ဆိုတာဘာဖြစ်လဲလို့ဆို ရှင်မောဂ္ဂလံမထေရသောတာပန်ဖြစ်ပြီးဘုရားသာသနာဝင်ရောက်လာတဲ့အခါမှာခொနည်းအတွင်းရဟန္တာဖြစ်တာသို့တော်တရားကျင့်တဲ့အခါမှာရှင်မောဂ္ဂလံမှာဘာအခက်အခဲတွေ့ရုံဆိုတရားထိုင်လို့ရှိရင်အိတ်ချင်တဲ့ဟာလွန်ပိုးနေတယ်သူအဲ့တော့ရှင်မောဂ္ဂလံဟာငိုက်မြင့်ချင်းကိုဖြောင်းအုပ်ပြီးတော့ခက်ခက်ရင်ရင်ကျင့်ရတယ်ခက်ခက်ရင်ရင်ကျင့်ရ ရသဗျာကိုယ်တိုင်ကြွပြီးတော့ရှင်မောဂ္ဂလံကိုအငိုက်ဖြောင်းပြီးဆိုပြီးတော့ပေးခဲ့ရတယ်။ဘာဖြစ်လို့တစ်ပင်အောင်မှတရားထိုင်ရင်ရှင်မောဂ္ဂလံဟာငိုက်နေတာများတယ်။အဲ့ဒါလို့မလွဲမကူပင်ပန်းမှန်ခဲခဲရင်ရင်ချစ်ချင်ကြုတ်အထောက်အထားရှင်သာရိပုတ္တရာမထေရကြတော့နံပါတ်၄ဖြစ်တဲ့ဒုက္ခပฏิပဒါခေပပိုင် ကျင့်တဲ့အချိန်မှာလည်းပဲလွယ်ကူတယ်ချမ်းသာတယ်အသိဉာဏ်ဖြစ်တော့လည်းပဲလင့်မြန်တယ်ဆိုအဲ့ဒီတုတ်တန်တွေကိုမှတ်တမ်းတင်ထားတာရှိတယ်ပေါ့ရှင်သာရိပုတ္တရာမထေရကရှင်မောဂ္ဂလံကိုမေးတယ်ငါရှင်မောဂ္ဂလံအထက်မဲ့တွေကိုဘယ်အကျင့်နဲ့ရလာတာတော့ဆိုတော့တပည့်တော်ဟာဒုက္ခပฏิပဒါခိပ္ပာပညာပင်ပန်းမှန်ကျင့်ပြီးတော့ အသိဉာဏ်လင်းမြန်တဲ့အကျင့်မျိုးနဲ့တပည့်တော်ရဟန္တာဖြစ်လာတာပါလို့ဒီလိုဖြစ်တယ်အဲ့တော့အရှင်မောဂ္ဂ
ရှင်သာရိပုတ္တရာတော့ဘယ်လိုအကျင့်နဲ့ညာနာဖြစ်တာလို့ဆိုတော့ရှင်သာရိပုတ္တရာဖြေတယ်သူ့မှာဘယ်လိုကူကူကျင့်ပြီးတော့အတိညာလည်းပဲလင်းလင်းညာညာဖြစ်တယ်အဲ့တော့ရှင်မောကလံကကျင့်တဲ့အချိန်မှာအချိန်တိုးပြီးမလို့ပြင်းပြမှန်ကျင့်ပြင်းပြမှန်ကျင့်ရတော့လူရဲ့ခန္ဓာကိုယ်ကလည်းအများအချိန်တိုင်းမိုင်းပြီးတော့လေ အဲ့ဒီအချင်းတိုင်းမိုင်းနဲ့စိတ်ကိုဖြောင်းပြီးတော့အရဒမေရတ္ထဖို့ဆိုတဲ့အထက်မဲ့အထက်ဖို့ရဖို့ရတယ်အတော်ကြိုးစားရတယ်လို့ပြောတာနော်ပြင်ပြပမှန်ကြိုးစားရှင်သာရိပုတ္တရာမထေရညံ့ကြတော့ရှင်မောကလံနဲ့နောက်ကြတယ်ရဟန္တာဖြစ်တာရှင်မောကလံကသာသနာပေါင်းဝင်ပြီး9ရက်အတွင်ဖြစ်တယ်ရှင်သာရိပုတ္တရာမထေရကြတော့9ရက်နှစ်ပတ်ကြာသွားဆယ်လေးရက်ကြာမှရဟန္တာဖြစ်တယ် အဲ့တော့ရှင်သာရိပုတ္တရာကကျင့်တဲ့အခါမှာလဲလွယ်ကူချင်းလိုက်ရတယ်အတိညာဖြစ်တဲ့အခါမှာလဲလွယ်ကူတယ်တဲ့ဘာဖြစ်လို့တော့ဆိုတော့ရှင်သာရိပုတ္တရာနဲ့သူအကြီးတော်တဲ့ဓိကနှခဆိုတဲ့ပရပိုက်ကမြတ်စွာဘုရားလာဖူးရင်မေကုန်နေမေးအဲ့လိုမေကုန်နေမေးတော့မြတ်စွာဘုရားကဖြေဆိုးနေတယ်အဲ့ဒီအချိန်မှာ ရှင်သာရိပုတ္တရာမထေရညက်စွာဘုရားအနီးမှာရက်ခတ်ပြီးတော့ညက်စွာဘုရားဟောကြားနေတဲ့တရားကိုနာရင်ယန္တာဖြစ်သွားတာဟောတရားနာရင်ယန္တာဖြစ်တယ်ဆိုတော့လွယ်လွယ်ကူဖြစ်တယ်လို့ပြောတာပေါ့တရားနာရင်ယန္တာဖြစ်သွားတယ်ဖြစ်တဲ့အချိန်မှာလည်းပဲအလွန်လင်းမြန်းတယ်အသိဉာဏ်ဖြစ်မှုကအလွန်လင်းမြန်းတယ် အဲ့တော့ဒီအက္ခသောကကြီးနှစ်ပါးချင့်ပုံကြီးမတူကြဘူးထူးခြားကြတယ်အတိညာကတော့လင်းလင်းညာညာဖြစ်ကြတာကြည့်ပဲသို့တော့ရှင်မောကလံကပြင်ပမှန်ချင်းရတယ်ရှင်သာရိပုတ္တရာကပြင်ပမှန်မချင်းရဘူးဒီနှစ်ခုကွဲပြားခြားနာတယ်လို့သူပြောကောင်းပြီဗာပြည့်လို့အခုလို့ကွဲပြားခြားနာနေကြဖုန်ကြီးတို့တရေရောဝိပဿနာကျင့်စဉ်ကိုကျင့်မယ်ဆိုလို့ရှိရင် ဟောဒီလေးမျိုးတည်းကပဲသွားမှာပဲခေခေရင်ရင်ကျင့်ရသလားလွယ်လွယ်ကူကူကျင့်ရသလားကျင့်လို့ရလာတဲ့အသိဟာလင်းလင်းမြန်းမြန်းဖြစ်ပေါ်လာသလားသို့မဟုတ်နေနေကွေကွေဖြစ်သလားအဲ့ဒီလေးမျိုးတည်းကတစ်ခုတော့အဲ့တော့ဘာဖြစ်လို့စင်စင်ရဲရဲကျင့်ပြီးတော့အသိဉာဏ်ကနှေးရတာလဲ ဘာကြောင့်စင်စင်ရဲရဲကျင့်တယ်လို့ပြောရတာလဲလို့ဆိုတဲ့အခါမှာမြတ်စွာဘုရားကတုတ်တန်နှစ်ခုဟောထားတာရှိတယ်။တုတ်တန်နှစ်ခုဟောထားတာရှိတယ်။တစ်ခုကလူတွေရဲ့တရားကျင့်သူပုဂ္ဂိုလ်ရဲ့အည်သွေးနဲ့ပတ်သက်တယ်။အည်ချင်းနဲ့ပတ်သက်တယ်။နောက်တစ်ခုကတော့သူရှုမှတ်တဲ့ကမ္မထာနဲ့ပတ်သက်တယ်။အာယုန်နဲ့ပတ်သက်တယ်လို့ပြောအောင်နော်။ အဲ့တော့လူရဲ့အရင်အချင်းနဲ့ပတ်သက်တာအရင်ပြောရမယ်ဆိုလို့ရှင်တရားကျင့်နေတဲ့ယောဂီပုဂ္ဂိုလ်ဟာတဦးနဲ့တူမတူတတ်ကြဘူးဘယ်လိုပုဂ္ဂိုလ်မျိုးဟာဒုက္ခပဋိပဒါခဲခဲရင်းရင်းနဲ့ကျင့်ယူရတယ်လို့ဆိုလို့ရှင်ပင်ကိုကဒေါသဆေရိုက်ရှိတယ်ပင်ကိုကရာဂဆေရိုက်ရှိတယ်ပင်ကိုကဒေါသဆေရိုက်ရှိတယ် ပင်ကိုကဘာကဆေရိုက်ရှိတယ်ပင်ကိုကဒေါသဆေရိုက်ရှိတယ်ဆိုလိုတာကသူပင်ကိုတဲကိုကသူကရာဂတရားလွှမ်းမိုးထားတာဒေါသကလွှမ်းမိုးနေတာမောဟကလွှမ်းမိုးနေတာထူထဲတဲ့ရာဂထူထဲတဲ့ဒေါသထူထဲတဲ့မောဟပင်ကိုကရှိနေတဲ့ပုဂ္ဂိုလ်တယောက်ဟာ လောဘဒေါသမောဟဆိုတဲ့ဒီကိလေသာတွေကိုဖယ်ရှားဖို့လိုရတဲ့အခါမှာအလွယ်တကူမရဘူးသူအမတ္တမှကြိုးစားမကြာခဏရာဂကြောင့်ဖြစ်လာတဲ့စိတ်ဆင်းရဲမှုကိုဆင်းရဲမှုဒေါသကြောင့်ဖြစ်ပေါ်လာတဲ့ကိုဆင်းရဲမှုစိတ်ဆင်းရဲမှုမောဟကြောင့်ဖြစ်ပေါ်လာတဲ့ကိုဆင်းရဲမှုစိတ်ဆင်းရဲမှုဆိုတာဒါတွေကိုသူကခံရတယ်ခံရတော့ဒီလောဘဒေါသမောဟတွေကြောင့် ကုသနာမှာအများကြီးစိတ်ဆင်းရဲစရာတွေကြီးပဲဖြစ်ပြီးတော့နေတဲ့အပြင်အ
Eradika, Lombo Nidhi Adraja, Tuchayare, Teya, Maluku. Alo Maluku Rose, Teya, Sanchi Mepchete, Ragarada Mohari, Tubio Nidove. Teya Zagane, Diomeso, Loba Chide, Toda Chide, Moha Chide, Surepogu. Eri Loba Roda Mohago, Peshago, Chosare, Kama, Kaka, Josa. Parlo, Pingo Zeku, Lombo Diga. พระโมยุนี่มะกะวุพระอรหันต์มหาจอมผิดปอละเสกเสียนหมู่กุเสียนหมู่นี่โหละมะเป็ดมะเป็ดจုံด้วยเนี่ยแหละถ้ากะเป็นๆปั้นๆเช่นอย่างเช่นอาจารย์ตะคูนอกตะคูก็บ่ารู้ซะเลยสิตู้เยตันตันมาผิดปอละเดตะดาวิริยะตริตมะริปัญญาโลซะเลยอินทรีย์ 5 บา ตัตติဆိုတဲ့အာယုန်နဲ့စိတ်နဲ့ဆင်းဆက်မပြတ်ကပ်ပြီးတော့တည်နေအောင်အမတ်ရနေမှုဝိရိယဆိုတဲ့ကြိုးပမ်းအားထုတ်မှုတမာတိဆိုတဲ့စိတ်တည်ငြိမ်မှုနဲ့တဘာဝတရားရဲ့အမှန်ကိုသိမြင်မှုဆိုတဲ့ပညာအဲ့ဒီတတ္တဝိရိယတတိတမာတိပညာဆိုတဲ့ဒီအရေးချင်းနေကြတော့သိပြီးတော့မထက်မြက်ဘူးဆို အဲ့ဒီအရေးချင်းတွေဟာသူ့မှာယော့ရဲဖြစ်ယော့နေနေတယ်။ဒါကြတော့မောဟကလွန်မှုထားပြီးတော့တတ္တဝိရိယတတိတမာတိပညာဆိုတဲ့ဒီအရေးချင်းတွေကအပြော့နေတယ်။အဲ့ဒီအပြော့နေသည့်အတွက်ကြောင့်အဲ့ဒီပုဂ္ဂိုလ်ဟာကမ္မထာတရားအထောက်ပြီးဆိုလို့ရှိရင်ပင်ပန်းပန်းအထောက်ရတယ်အသိဉာဏ်လည်းနှောင့်နေတယ်လို့ဒီလိုဆိုတာနော်။ဒါကအကြောင်းတစ်ခု ပင်ကိုယ်ကခိလေသာတွေကထူပြောတယ်ထူပြောနေတဲ့ခိလေသာတွေကိုဖယ်ရှားဖို့ချိုးပန်းရတယ်ဆိုတာလွယ်တာမဟုတ်ဘူးအဲ့ဒီအပြင်ကမ္မထာရဲ့အထောက်အကူဖြစ်မဲ့တတ္တဝိရိယတတိတမာတိပညာလွတ်ခေါ်တဲ့ဒီအင်္ဂရေတွေကလည်းထက်မြက်ရင့်တန်မှုမရှိဘူးနှုတ်နေနေတယ်တဲ့ဒါကြောင့်မို့ပင်ပန်းချင်းပြီးတော့အသိဉာဏ်ဖြစ်တဲ့ခါမှလည်းအလွန်နှေးကွေးတယ်တဲ့ ဒါပုဂ္ဂိုလ်အရေးချင်းတဲ့ပတ်သက်တဲ့သုတ်တံတစ်ခုမှဒီလိုဟောတယ်။နောက်သုတ်တံတစ်ခုကြတော့မက်ဒီတေးရှင်းအော့ဘဂျက်နဲ့ပတ်သက်တယ်။ကမ္မထာအာယုန်နဲ့ပတ်သက်တယ်။ယောဂီပုဂ္ဂိုလ်ကကမ္မထာအထုတ်ပြီးဆိုရင်ဘယ်ကမ္မထာနဲ့အထုတ်တာလဲ။ဘယ်ရှုထောင့်ကနေချက်နာလဲဆိုတဲ့ပုံမှာမူတည်။အဲ့ဒီမှာမြတ်စွာဘုရားကကမ္မထာ၅မျိုးဟောထားတာရှိတယ်။ ပင်ပန်းမှန်ကျင့်ရတဲ့ကမ္မထာ၅မျိုးပင်ပန်းမှန်ကျင့်ရတဲ့ဆိုတာလူစိတ်နဲ့အကြိုက်မတွေ့တဲ့ကမ္မထာတွေပေါ့ကမ္မထာဆိုတာလူစိတ်နဲ့လူစိတ်တွေနဲ့အကြိုက်မတွေ့တာတွေအများကြီးရှိတာပဲเนาะသို့တော့ယောဂဖြစ်လာပြီဆိုတဲ့အခါမှာချိုးချိုးအေးအေးဆေးမွေးလေးကြီးတောက်ရတာမဟုတ်ဘူးဆေးကားကြီးရောမတောက်ရဘူးလားတောက်ပါဗျာအဲတခါတခါကျတော့ သူ့ရဲ့အရေးချင်းဟာဆေးကားကြီးတိုက်မှသူ့ယောဂပြောက်မှဆိုလို့ဆေးကားကြီးတောက်ရတာမျိုးလို့တချို့ကမ္မထာအာယုန်တွေကစိတ်ပြည့်ငြိမ်ငွေ့စရာကမ္မထာအာယုန်တွေနဲ့သွားအဲ့လိုစိတ်ပြည့်ငြိမ်ငွေ့စရာကမ္မထာအာယုန်တွေနဲ့သွားပြီဆိုတဲ့အခါခက်ခဲရင်ရင်ပင်ပန်းချင်းကြရတာကြီးပဲအဲ့တော့အဲ့ဒီကမ္မထာတွေကဘာတွေတုံးလို့ဆိုတော့မြတ်စွာဘုရားကသုတ္တန်တစ်ခုမှဟောထားတာဟာ အတုပနုပတိကာယေဝိဟရတိမိမိကိုယ်ကာယဘုံမှာမတင့်မတယ်ယွန်းစပွဲအနေထားကိုရှုမြင်သုံးသပ်ပြီးတော့ချက်ဆိုတော့အတုပကမ္မထံလို့ခေါ်တာနော်ဒီနေရာမှာအတုပကမ္မထံဆိုတာအရထဲမှာပြောတဲ့အတုပပြောတာမဟုတ်ဘူးနော်လူတိုင်းလူတိုင်းရဲ့ခန္ဓာကိုယ်ဟာတင့်တယ်အောင် အဝဆာသလာလေးတွေဆင်ရတယ်အသားအရေကိုလည်းပဲမှု့ကြိုင်အောင်နတ်နာတွေပဲလိမ့်ရတယ်တန်ရှင်းနေအောင်အများရန်လို့ကအဲ့ဒါအပေါ်ယံကနေမတင့်တယ်တာကိုဖုံးထားလို့တင့်တယ်တရောင်ရောင်ဖြစ်နေတာတကယ်စဉ်းစားကြည့်မယ်ဆိုရင်လူရဲ့ခန္ဓာကိုယ်ကတင့်တယ်တာတစ်ခုမှမရှိဘူးတလနလရေမချိုးပဲနေကြည့်ပါလား ကိုယ်နှကောင်းတော့ကိုပိတ်ထားရမယ်အနေထားမျိုးဖြစ်သွားမှာပဲအဲ့တော့ကိုယ့်ကိုယ်လည်းဆင်ញင်စဉ်းစားကြည့်
Luri tamu thare, ya lunga pari thare. Ya chi thare. Na khao nga, na chi thare. Na ga, na paji thare. Oh, beri ya, ma kao na thare ma si ma si. Nyeran se cho to ten biro. Apie ma ga, na nari piu thare da, lu ha, lu jare wa lu shet ha. Lu chen ye no, na khao nga, yen ni lu shet ha pshin me. Nandi ne jaro. ชูสนาเตยาลောက်กระเดะกะลูนั่นบ่คันไหนบ่เด้นัดติจ๋าเอาล่ะที่อ๋อลูนั่นกะอนัตซ้อเลยหลุเปาะล่ะเนาะหอดบ่ดาตัตวะไล่โลเวลูเรจ๋าเนาะบ่สนะบ่คันไหนบ่ล่ะเอ้คุยรู้วัตตุจ๋าเนาะบ่สนะนั่นโลสิตูอะตะแกซ้าเจนตอกฉิ่นผิดล่ะเนาะตูรู้จ๋าเนาะม้วยนี่เปียนยอ ไอ้ลูกเรียกแล้วลูกชิ้นๆจ้ะเราไม่จริงไม่แม้นั่นดิจ้ะเรามะคันไหนแล้วแต่อันนั้นชื่อเออแล้วเตชะสนะจริงแล้วเลยสิลูกขันธ์ก็หาหลับบ่ล่ะติดเตยล่ะไม่จ่ายน่ะสว่าตะคู่ว่าไม่ใช่ไม่ติดไม่ติดยนต์สะเวผิดไปแล้วนี่ตุบะสว่าติดเตยหลับบ่ล่ะอตุบะสว่าไม่ติดเตยไม่หลับบ่ ไอ้นี่มิมิคู่ขันธ์นาโกเวอัตถิญชาชีนี่ซึ่งเฉยมาไม่ติดไม่เตมาละมาปะยนต์เสียฤทธิ์เนี่ยอเมดันปิ่นเน่นี่เลยสุดะตะบอโกสัญญ์สร้างไปล่ะเด้คู่ขันธ์นาโกมาไม่ติดเตดอเนถาภิญขันธ์นาโกโกชุบไปอ่ะเมะโซโลเด้เนาะครับๆไอ้อัตถุบะกรรมฐานดาก็อัตถิญชาชีเดมิมิขันธ์นาโกมา มาเต็มเต็มยนต์สเวรีเนี่ยที่เนี่ยนี่เนี่ยสามีมวยเนี่ยเชิดเล่นเด็ดตัวเยสุเร่ต้องเส้นนักขอดาตาไปงานจีดูสิอัตถิชาชีนี่เนี่ยเชิงมาเวตินเดมุมิชิวสุรทินชาเนาะเอ็นนับตะคู่ว่ารออัตุวะสุรอัตุวะกรรมฐานสุรลุติยาวะเตยส่งไปแล้วตัวเนี่ยขาเชี่ยนี่ก็เซมิวที่ของเปียงเลยตัวเนาะ เตจีกาจะบาผิดเลยสุขันธ์กายจีก็ปุ๊บปั๊บไปยောင်ยันล่ะไอ้เรื่องนี้เปียงไปแล้วนอกซ้ออายุจีจันเนี่ยป่ะเนาะอัตถุบะอลังกองเนี่ยเปียงด้วยตัวหมู่ฤดูจิไปแล้วอ๋อที่อลังกองเนี่ยง่ายะขันธ์กายหามาไม่ทุบหรอกล่ะลูกสิ้นจริงสรรษาอ่ะอะอัตถุบะกรรมฐานเนาะขอเลยเนาะ เออที่อายุง่ะนิเทศเสียอายุไม่หู้อัตถุบัสสรนิเทศเสียอายุไม่หู้บาเพิ่นรู้เมียสว่าพญาก็นิเทศเสียไม่หู้แต่อายุโกกรรมฐานผิดไปอ่ะตะแลรู้สมมุติโยคะก็เสกาจีไต่มายาได้โยคะမျိုးแต่ไปล่ะเสกาจีมาไม่ต้องรู้สิดิโยคะไม่เปี่ยวรู้สรอัตถุบัสกรรมฐานมาไม่ปွားรู้สิ มิมิกูตุรบากูมิมิกูกายะตุรวายะกูกายะมาตรัตตาปิรณีเดตนารากะกูเผชาနိုင်มาမဟုတ်ဘူးတဲ့အဲ့ဒီတနာရာဂကိုဖယ်ရှားလို့ရတဲ့မတင့်တယ်တဲ့သဘောရှင်စဝေကောင်းတဲ့သဘောတွေကိုအမြဲမပြတ်ဆင်ញံပေးရမယ်အဲ့လိုဆင်ញံပေးခြင်းဖြင့်ကိုကိုကိုတွေ့တာခြင်းသူတစ်ပါးကိုတွေ့တာခြင်းဆိုတာတွေကိုလျှော့ချနိုင်တယ် ဒါကိုကိုစဉ်းစဉ်းစားကြည့်ပါလိမ့်အေးမနဲ့မှကြည့်ပြီးတော့အလှပြင်းနေတဲ့ပုဂ္ဂိုလ်ဟာကိုယ့်ကိုသိထုတ်လာပြီလို့ထင်တာလေအဲ့ဒါလို့အလှမပြင်းမဲနဲ့ကိုယ့်ခန္ဓာကိုယ်ရဲ့ယွန်းစွဲတွေကိုစဉ်းစဉ်းစားကြည့်လိုက်မယ်ဆိုလို့ရှိရင်နှစ်သက်ဆရာတွေ့အောင်မလားတွေ့ပါဘူးဗျာအေးမတွေ့ဘူးဒါကြောင့်မို့အတုပကမ္မထံပွားများအားထုတ်တဲ့ပုဂ္ဂိုလ်ဟာလေဒုက္ခပฏิပဒါခက်ခက်
ကဗဋ္ဌာန်ကနှစ်သက်စရာမကောင်းတဲ့ကဗဋ္ဌာန်အာယုံကိုအားထုတ်လို့ရှိရင်လေ
ทีโลเวคแค่เด็กเป็นมันเนี่ยลูกทีโลพี่น่ะเนาะน้องกรรมฐานจะคืออะไรเลยสิอาหารีปฏิกูลัดเตียนยาอาหารีปฏิกูลัดเตียนยาซะกูสาเรอสาเยยงสมัยเก่าหน้าลูกเสียงบีรสายไหมเขาเดี๋ยวนี้เว็บออกมาเปลี่ยนท่าเรื่องเชิงลีเวทำไมหนูเห็นหนูสุดตั้งเส้น ประเทศแท้ๆบีแต่จำได้เช่นว่าบีเปลี่ยนทุกโลกเช่นซาจินเสียก็มาเอามาละพระเจ้ามาเลยซาเรามาเอาดูประเทศเปลี่ยนมาในโลกอะไรตัวจ้าจ้าประเทศเล็กแท้ไรบีเปลี่ยนทุกไรเหมือนสุดตัวจ้าเสียสิ่งเดียวเอริตัวกูเส้นยันเส้นอะไรเช่นอาหารีปฏิกูลัดเตียงกูซาเรอสาอาหารเอาเส้นยันเลย ประเทศยาวตัวเลยเด็กเชิงอาซาบิโดที่สาหายอนเสียชุดตัวบีไปเทศเดาไม่ยาวเลยวุ่นเนาะไปเทศยาวตัวบีส่วนนอกปูสูรนะโมประเทศมันนี่เรื่องอะไรกันคุยอันเป็นเนี่ยดูนี่นะดูมาซาจิมันโมพูเนาะไปเทศยาวตัวบีเลยเชิงจันเนาะตอนเล็กเทศตัวเท่าอย่างนี้สกุลคนนักของไปปีเท่าไหร่เนี่ยเอร่าสาการิพิลาเนี่ยอยากคุย ถ้าจะบอกอาซาซาเรค่ะรัตตานาสระไม่ใช่ดูเรื่องมารัตตานาสระไม่ได้มาจีมาเลยไม่ได้มันดีไปไม่รู้รัตตานาสิ่งที่เราจำแต่ช่วงนี้เปลี่ยนได้เลยว่าซาบิเตมีรูปย้อนหลังเปลี่ยนได้เลยเนาะเอร่ากูกูเปล่าไม่ตรงนั้นเส้นอาชีพเนาะ เอ็มดันตั้งมือสีเดียวกว่าไม่ได้รับสาบิเตมีสุดฮาร์ดอ่ะลงน้ำอ่ะเนาะเอ้ยถ้าจะมองอาหารปฏิกูลัดเตียงสาอาหารเนี่ยปฏิบิโรยงเสียจุดดอบิโรตัวบุษาบีเรสาอาหารเอ้ยยงเวชยังนั่งลงเตียงบิโรสาเมสุลุชิอาหารปฏิกูลัดเตียงกับท่านเชื่อไปได้ยินดีกับท่านกับบ้านด้วยอัตวาระร้องสด สาวผมมาแม่มาหัวดัดเด็ดรัตตานาอุเพชรเนี่ยมันชุดอาตวาระเสื้อสุดาตู้ยองานเนี่ยตู้เบ้ที่ยองานเบ้ที่เสื้อเบ้เลยหูยองานเบ้หูเสื้อเบ้เสื้อมาต้องเป็นเนี่ยยองานเปล่าเลยสามสิบหุ่นเลยถ้าจะบอกอะไรปฏิกูลกรรมฐานปฏิกูลเตียงกรรมฐานนั่งลงเตียงบีซาเจนเพื่อสาอาราบมาเก้าหน้ามาซาเจนเนี่ยสุดเลยสิ่งใด ฟัสติเดียลูกคนจีนยาอะไรไม่ใช่หรอเนาะแต่ก็มาอีเด็กกับบีบอกเจ้าเนี่ยเช็ดท่าแต่ก็ยี่อันบุเฮมไม่ใจที่เฮมไม่ใจพิจารณาอะไรปฏิกูลัดเตียนยาเนี่ยนั่งลงเดินสามเอ็ดสูรุษีเป็นเฮมมาไม่ใจเสียเลยไม่ใช่หูใจเสียเลยไม่ใช่หูโกเนตเต็นโดนาสามีสามสาเรสุรากูกะขณะกูดีแทมโมเตชิโมซาจาระเลย แต่แกยิ่งไปเจอกันขณะกูตีดันบีร์เตชิโมเตชิมะแล้วก็จูตันเดียจูมิมิจูมิดาสุจูสันอิสาเอลนั่นเองเอริยิ่งไปเจอเนี่ยสามเอเดเอร่าอาริปฏิกูลัดเตียงกับท่านกูอัตโนลุชินเลยแค่เป็นมามูริสิโดจังทุกข์ขับปฏิบัติอาลุตุลุบยอดนะน้าเด็กคู่กับบาลเลลุสโลชิน ถ้าบ้านโลกีอันนั้นบีรดีเตียนยาโลกาจีที่คู่กับชงจีเลยตามมาอันเป็นจีเมสเซนอ่ะโลกาจีอ่ะพิอเซียจีเวนอ่ะพิอบุเอเชียบุเอเรนเนจินนัสเซียจีโลโลเทียนถ้าต้องโลกาจีมาจีเลยเมสโลชินอากงนุ่งชงบีรจีเมสเซนโง่เรือเรืองโง่เนเรจีเรือเรืองจีเนเรตีเรือเรืองเตเนเรมวยเรือเรืองมวยเนเรติโลบิเชอุล่ะ ใช่เลยเออโลกาจีอ่ะที่แท้ใครเมียนี่เลยเก้าเนี่ยจีเจ้าเนี่ยโลกาโมกุโซรินเนี่ยเลยเจ้าหน้าเว้ยแต่จะโลกาจีอ่ะเอ็มดามันยิ่งวิเศษเก้าเนี่ยโอจินเซียนาจินเซียตีจินเซียสุราลีทัดเลเลเจ้าเนี่ยมาเจ้าอะไรบอกกูเดียวมาไม่ใช่หูสุดแต่โลกาลงเย่สิบเจ็ดเสีย เปลี่ยนมือเสียไม่ใช่หรอนั่งลงเดินเส้นใหญ่ๆเนี่ยลูกที่ลูกพี่เราเนาะเอริกกับท่านเนี่ยตัวลูกเสียนเลยทุกข์ขับดีกว่าไหมแค่เป็นมันเนี่ยจริงหรือจริงเนี่ยลูกที่ลูกพี่เรา
ဟောနောက်တစ်ခုကဘာလို့ဆိုရင်တပ္ပတင်္ခါရေတုအနိစ္စတင်ညာတင်္ခါရဆိုတာအကြောင်းတရားတွေကဘူပေါင်းပြီးတော့ဖန်တီးထားတယ်ဥမာဘုန်းကြီးတို့တွေရထားတယ်ရုပ်တုနာမ်တို့ဆိုတဲ့ဒီတဘာဝတရားတွေဟာတင်္ခါရတွေအဲတင်္ခါရတဘာဝတရားတွေဟာတည်မြဲနေတာလုံးဝမရှိဘူးအမြဲတမ်းရွေးရှားပြောင်းလဲနေတာ ကြောင်မလို့တဖြည်းဖြည်းအိုးအိုးလာတယ်ပရေတွေတောင့်လာတယ်မျက်စိကလည်းမုံမုံလာတယ်နားကလည်းလေးလေးလာတယ်သွားတွေကကျိုးဟောလောကလူသားတွေဟာတင်္ခါရတရားတွေဟာဘယ်တင်္ခါရမှဒီပြဲနေတာမရှိဘူးတဲ့ဖြစ်ပြီးရင်ပျက်စီးသွားတဲ့တဲ့သဘောရှိတယ်ဆိုတာတလောကလုံးကိုခြုံငုံပြီးတော့ကြည့်ကိုယ်အိမ်အနီးမှာရှိတဲ့သစ်ပင်လေးတွေပဲမကြည့်အောင်ဒီသစ်ပင်လေးတွေဟာ ရွှေနှုတွေထိုးလာပြီးတဖြည်းဖြည်းကျတော့အယောင်တွေပြောင်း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 နောက်ဆုံးမှအစိမ်းအောင်ကနေအဝါရောင်ဖြစ်ပြီးတော့ကျွေးကြမသွားဘူးလားမှန်ပါပါဘယ်အရာမှမတည်မြဲဘူးဆိုတာကိုယ့်ရဲ့ပတ်ဝန်းကျင်ကနေပဲတေချာကြည့်မယ်ဆိုရင်မတည်မြဲတာတွေကြီးပဲတွေ့မယ်အဲ့ဒါကိုသဘောတင်္ခါရေသူအနိစ္စတင်ညာမမြဲတဲ့သဘောတွေကိုစဉ်းစားပေးရမယ်အရာထဲတော့ပြောကြတာပဲပစ္စည်းတင်္ခါရလူတင်္ခါရ သို့တော့အတိညာနဲ့နှလုံးသွင်းဆင်ခြင်ဖို့အရေးကြီးတယ်အဲ့ဒီအတိညာနဲ့နှလုံးသွင်းဆင်ခြင်နဲ့အခါကျတော့မှကိုယ်စိတ်မှာအမတ်တမဲ့နေတာလို့ပြင်းတာလို့ဖယ်ရှားဖြစ်နိုင်တယ်တဲ့တွေ့တာမှုကိုလည်းဖယ်ရှားဖြစ်နိုင်တယ်ဒီလိုဆုလို့အဲ့ဒီအနိစ္စတင်ညာကမ္မထန်တရားကိုအားထုတ်လို့ရှိရင်လည်းပဲဒုက္ခပဋိပဒါပဲကျင့်သက်ဆရာမှာမရှိတာကမ္မထန်အာယုံကကျင့်သက်ဆရာမရှိဘူး ဒါကြောင့်ဒုက္ခပဋိပဒါလို့ခေါ်တာဟောနောက်တစ်ခုစဉ်းစားကြည့်အောင်မလားမရဏတင်ညာတေချင်းတရားနဲ့ပတ်သက်ပြီးတော့နှလုံးသွင်းဆင်ခြင်ပဲဆိုလို့ရှိရင်အိစဉ်းစားကြည့်ပါဦးတေချင်းတရားကိုဆင်ခြင်စဉ်းစားတယ်ဆိုတာကိုမိမိကိုယ်တိုင်ရဲ့တေချင်းလားသို့မဟုတ်တခြားတတ္တဝါတွေရဲ့တေချင်းလားဆိုတာတေချင်းဆိုတာအားလုံးနဲ့ဆိုင်တယ်နော် အလုံးနဲ့ဆိုင်တဲ့သဘောလေးကိုစဉ်းစားမရဏတတိကမ္မထံကိုပွားများအားထုတ်တဲ့အခါမှာအစွန်း၄ဘက်ရှောင်ရအစွန်း၄ဘက်မရှောင်နိုင်ရင်ကမ္မထံမဖြစ်ဘူးအစွန်းတွေကိုရှောင်ရမယ်အစွန်းဆိုတာဘာလို့ဆိုလို့ရှင်မရဏတတိကမ္မထံကိုအားထုတ်တဲ့အခါမှာတဲ့မိမိကိုယ်တိုင်ဤသေဆုံးမှုသေခြင်းဆိုတဲ့သဘာဝကိုစဉ်းစားမင်းလူဟာကြောက်လာတယ် ကြောက်တော့လို့ရှိရင်ကမ္မထာမဟုတ်တော့ဘူးเนาะကြောက်တယ်ဆိုတာဒေါသပဲနောက်တစ်ခါကိုခင်မင်းနဲ့နှစ်သက်တဲ့ပုဂ္ဂိုလ်ရဲ့တေဆုံးခြင်းကိုနှလုံးသွင်းပြီးလို့ရှိရင်တောကဖြစ်သွားသူမရှိငါဖြစ်ပါမလားဆိုတောကတယ်ဖြစ်တယ်ဟုတ်ကဲ့နောက်တစ်ခုကကိုနဲ့မတိတဲ့တာမန်ပုဂ္ဂိုလ်တယောက်ရဲ့တေဆုံးခြင်းဆိုလို့ရှိရင်တော့တန်ဝေကမဖြစ်ဘူးတဲ့ တောင်ဝေကမဖြစ်ဘူးနောက်ဆုံးမှာเนาะကိုယ်ယံသူကိုနဲ့မတက်တဲ့လူသေဆုံးမှုကိုနှလုံးသွင်းမိတဲ့အခါဝမ်းတာတလို့ဖြစ်တယ်ဒီကောင်သေးအေးတာပဲတတော်ရှင်းသွားတာပဲ ਨੇ ပြောကြတယ်ဟုတ်လားအဲ့တော့မရဏတတိကမ္မထံဆိုတာအဲ့ဒီအစွန်လေးမျိုးရှောင်ရမယ်မိမိရဲ့သေဆုံးမှုကိုနှလုံးသွင်းပြီးတော့ ကြောက်လန့်ခြင်းဆိုတာမဖြစ်ရဘူးမိမိချစ်ခင်သူရဲ့သေဆုံးမှုကိုနှလုံးသွင်းခြင်းကြောင့်တောကဖြစ်တယ်ဆိုတာမရှိစေရဘူးတမန်ပုဂ္ဂိုလ်တယောက်ရဲ့သေဆုံးမှုကိုသိရပြီးတော့တန်ဝေကမဖြစ်ဘူးဆိုတာလည်းမရှိစေရဘူးတဲ့ကိုယ်ယံသူသေဆုံးမှုကိုကြည့်ပြီးတော့ဝမ်းတာမှုဆိုတာလည်းဖြစ်စေရဘူးတဲ့အဲ့ဒါတွေဖြစ်နေမယ်ဆိုလို့ရှိရင်ကတော့မရဏတတိကမ္မထာမဟုတ်ဘူးလို့ဒီလိုပြောတာเน
ွားရမလဲလို့ဆိုရင်
ตังเวกะเนี่ยญาณตังเวกะဖြစ်ရတယ်တังเวกะဆိုတာဘဝပေါ်မှာထိတ်လန့်တုံလို့တာတังเวกะစိတ်ပြည့်ဆရာကြီးလို့မြင်လာတာတังเวกะထိတ်လန့်တုံလို့မှုရှိရမယ်တဘာဝတရားကိုတိတတ်တဲ့အတိညာဉ်နေဖြစ်ရမယ်အဲ့ဒါလို့တังเวกะလည်းဖြစ်ပွားတယ်တတိလည်းဖြစ်တယ်ပညာလည်းဖြစ်တယ်ဆိုမှ มรณะตริภาวนาอ่อมเย็นเลยลูกที่เราပြောတာเนาะเอ๊ะဒီกรรมฐานนี่ปွားပြီးတော့เตียอัธรเมย์ဆိုလို့ရှိရင်လဲဒုက္ခปฏิปทาလို့ခေါ်တယ်ဒုက္ခปฏิปทาเป็นๆปั้นๆစိတ်တိုင်းမကြတဲ့စိတ်ရဲ့ညီငွေစိတ်ပြည့်เสียကောင်းတဲ့อายุနေเนี่ยกรรมฐานเตียอัธรရသည်အတွက်ကြောင့်ဒီဒုက္ခปฏิปทาခက်ခဲရင်ပြင်ပြင်ပန်းပန်း လောက်ရတယ်လို့ဒီလိုပြောတာကဲအဲ့ဒါလို့အချင်းညီမျိုးမှာသူရဲ့တဏ္ဍာမှာတရားစွမ်းအားတွေကလည်းပြောညံ့နေဝီရိယစွမ်းအားတွေကလည်းပြောညံ့နေတတိစွမ်းအားတွေတမာရိစွမ်းအားတွေပညာစွမ်းအားတွေကလည်းပဲပြောညံ့နေတယ်အဲ့ဒီလက်တတ္တဝီရိယတတိတမာရိပညာလို့ဆိုလေဒီစွမ်းအားတွေပြောညံ့နေပြီဆိုလို့ရှိရင်အသိဉာဏ်ဖြစ်ဖို့ကနေနေ ကပ္ပထဘလောက်ပဲအာထုတ်အာထုတ်အသိဉာဏ်ဖြစ်ဖို့အလွန်နှေးတယ်အတော်နှေးပြီမှကိလေသာအာသဝတွေကုန်တဲ့ယဟန္တာဆိုတာဖြစ်နိုင်တယ်လို့ဒီလိုပြောတာเนาะဒါကဒုက္ခပฏิပဒါဌာနာပညာတဲ့နောက်တစ်ခါဒုတိယအမျိုးအစားဖြစ်တဲ့ဒုက္ခပฏิပဒါခိတ်ပါပညာ တရားအထောက်အထားတော့ပင်မစင်းရဲ့ပါရဲ့သို့တော့အသိဉာဏ်တော့လင်းလင်းမြန်မြန်ဖြစ်တယ်လို့ဆိုတာကြတော့ခုနလိုပဲရာဂဒေါသမောဟထူပြောနေတဲ့ပုဂ္ဂိုလ်စိတ်ဆင်းရဲမှုခဏခဏကြုံတဲ့ပုဂ္ဂိုလ်မျိုးသို့မဟုတ်လောကကြီးပေါ်ကိုယ်ခန္ဓာကိုယ်ပေါ်မှာအတုပလိုစဉ်ဉ္စဉ်စားနိုင်တဲ့ကမ္မထမျိုးအာရိပတိကူလသိညာကမ္မထမျိုး တပ္ပလောကေအနာပိရတိတင်ညာဆိုတဲ့ကမ္မထမျိုးတပ္ပသင်္ခါရေတုအနိစ္စတင်ညာဆိုတဲ့ကမ္မထမျိုးမရဏတင်ညာဆိုတဲ့ကမ္မထမျိုးတဲ့အဲ့ဒီကမ္မထမျိုးအထောက်ရင်ဒုက္ခဖြစ်ပြီးတော့သို့တော့အဲ့ဒီပုဂ္ဂိုလ်မှာသဒ္ဒါစွမ်းအားတွေတို့ဝိရိယစွမ်းအားတွေတတိစွမ်းအားတွေပညာစွမ်းအားတွေကထက်မြက်တယ် အဲ့ဒီလိုထက်မြက်လို့ရှိရင်လင်းလင်းမြန်မြန်ကိလေသာအာသောတွေကုန်ပြီးတော့အရတ္တမေရတ္ထဖို့မျက်မှောက်ပြုနိုင်တယ်လို့ဒီလိုပြောတာအဲ့တော့ဒီကမ္မဋ္ဌာန်းတွေကတော့တရားဓုတရားမြတ်ရစေတာအကြည့်ပဲတရားဓုတရားမြတ်ရတာနှောင့်နှေးတာဘာကြောင့်နှောင့်နှေးရဆိုလဲဆိုရင်တတ္တဝီရိယတတိတမာတိပညာဒီအိန္ဒြေတွေနှိပ်ကွေးလို့ပဲပေါ့အဲ့ဒါကြောင့်မို့ဘုန်းကြီးတို့တွေဘာကိုထက်မြက်အောင်လုပ်ရမလဲဆိုရင
ทำยังไงเอาโลอาเม ตมารีสังอาริทำยังไงเอาโลอาเมปัญญาสังอาริทำยังไงเราที่เราเปลี่ยนเลยนะมาทำยังไงได้ลูกสิท่านดาเบญญาเวอดีญญ์นู่นนี่เดี๋ยวมาเวทำยังไงลายเนาะเข้าไปเบญญาลินิญญ์ยันตีลาเมลูกที่เราเปลี่ยนจากยังไงตราดีทัลลาอ๋อเปลือยล้อตราดีเอาหูทำยังไงสิได้แต่กรรมฐานอายุงาพาเลยลูกสิ พยายามจีนูทัดเด็กปกติว่าเส้นรอยเสียมาเว็บเชื่อสิจะช้าเนี่ยมาเว็บเชื่อสิยศวิยาคงนอริกูพามยาอาทุบีโรกุตันนามาสิจีนูสุเรตราสวาอาริปีหลังจูซาตราเดียบเชื่อเสียเอเชื่อเสียงอ่ะยันนับปกติจริงจังตัวอาทุจาวงพระบาดา อุปัตติกามะมีดมีดจูซาอัตุจาวงอุปัตติกามะมีดมีดจูซาอัตุจาวงทารีกุสิญญ์บีโรจิญญ์วยากาวเนสิเทมะพยอเชนเซียกาวเนพยาอายุเรียอายุตังกาอายุที่อายุนี้เนกุตันนามะร้อนชงทามะสุยโนทารีอาหะเทียนลามาเวทเฮวีทารีอาเชลามะตันทาสุราสิจิเลมุบีโร สิจีบีเดียอโลกมาที่ทัตเทมยมเยสิลาวีสวยดาตราสวาอาบเย
위리야스완 아가로 위리야스완 나묘시래 가이가 위리야 시르디가 위리야 마에이머니 조사라 란샤우다 세냐도아라 타이나 다 가이가 위리야로 코레 시르디가 위리야스라자로 세아텐다 디그니 디테테 대야두 마야잉아 나무소수 대야두 양 로베 소리 세타티 모이라 에라 위리야 노 အဲ့လိုဆန္ဒတိမွေးပြီးအထောက်နိုင်ရမယ်။မြတ်စွာဘုရားသခင်ကိုရောမြတ်အလောင်းတော်ဘွားတော်ကနောက်ဆုံးဖျားပြစ်မဲ့နေမှာမလုပ်လေ။အလုံးတိကြတဲ့တဲ့။တုတ်တရားဆိုတဲ့ပုံနာကမျက်စိဆုပ်လှူလိုက်တာ။ဖျားလောင်းတော်ကအဲ့ဒီမျက်စိဆုပ်ကိုညောင်မင်းကြီးအောင်ဖြန့်ခင်းလိုက်ပြီးတော့အဲ့ဒီမျက်ပေါ်မှာထိုင်ရင်ဘယ်လိုဒိဋ္ဌံတယ်လဲဆို။ဒီကနေ့ငါရဲ့စိတ်ဟာ ကိလေသာအာတဝရိကမလွတ်သေးဘူးဆိုလို့ရှိရင်ငါဒီနေရာကမထတော့ဘူးဒိဋ္ဌံနော်အဲ့ဒီဒိဋ္ဌံလိုက်လို့မနတ်ကမထထအောင်လာလို့တယ်သို့တော့ဘုရားကထသွားရင်လားမထပါဘူးမထဘူးမဲ့ဖို့နေကမရမချင်းမထဘူးဆိုတဲ့ဒါစိတ်တည်းကဝိရိယတို့ခေါ်တယ်နော်စိတ်အားတင်းတာအဲ့လိုစိတ်အားတင်းပြီးတော့အလုံးလုံးလို့ရှိရင် ဝိရိယတရေလို့ဆိုရဲဒီစွမ်းအားဟာထက်လာနိုင်တယ်ဝိရိယဆိုတာ၄ဘက်၄တန်ကကြိုးပမ်းအထောက်ခြင်းပဲ၄ဘက်၄တန်ဆိုတာစောင့်စည်းရမယ့်အပိုင်းရှိတယ်ဖယ်ရှားရမယ့်အပိုင်းရှိတယ်ဖြစ်စေရမယ့်အပိုင်းရှိတယ်တိုးပွားစေရမယ့်အပိုင်းရှိတယ်စောင့်စည်းရမယ့်အပိုင်းဆိုတာလောဘမဖြစ်အောင်ဒေါသမဖြစ်အောင်မောဟတွေမာမနတွေအိတ်တာတွေမစ္စရိယတွေမဖြစ်အောင်ထိန်းချုပ်တာပေါ့ အကုသို့မှန်သမျှမဖြစ်အောင်ထိန်းချုပ်တယ်ဒါဆောင်စည်းတယ်မတော်တဆဖြစ်လာလို့ရှိရင်အဲ့ဒီအကုသို့ဖယ်ရှားဖို့ကြိုးစားရကုသို့နဲ့ပတ်သက်လာလို့ရှိရင်မိမိတဏ္ဍာမှာမဖြစ်သေးရင်ဖြစ်အောင်ကြိုးစားရမယ်ဖြစ်ပြီးလို့ရှိရင်လည်းတို့ပေါ့ကြိုးစားရမယ်အဲ့ဒီ၄ဘက်၄တန်ကကြိုးစားအားထုတ်မှုမျိုးကိုဝိရိယဣန္ဒြေတို့ခေါ်တယ်ဒါကိုပဲတမ္ပပ္ပတံတရား၄ပါးလို့ပြောတာနော် တမပ္ပံတရား၄ပါးနဲ့ဝိရိယစွမ်းအားတွေမြင့်လိုက်ပြီဆိုလို့ရှိရင်တရားဥပ္ပယမြတ်ကိုနှင်းနှင်းမြတ်မြတ်ရနိုင်တယ်လို့ပြောတယ်နောက်တစ်ခုကဘာလဲဆိုရင်တတိတတိဆိုတာတော့အမှန်တမ်းအရေးကြီးတတိဆိုတာမိမိရဲ့ကမ္မထာအာယုံပေါ်မှာကမ္မထာအာယုံနဲ့စိတ်ကိုအမြဲတမ်းစုံစည်းပေးထားတာဒါတတိပဲ အာယုန်ကနေကွာထွက်ပြီးတော့မသွားအောင်တတိကစိတ်ကိုကမ္မထာအာယုန်ပဲပို့ပေးထားတယ်။အာယုန်နဲ့စိတ်နဲ့အမြဲတမ်းတွဲဆုံအောင်လုပ်ပေးထားတယ်။ဒါကိုပဲအမှတ်ရတယ်တတိလို့ပြောကြတာလေ။တတိဆိုတာအာယုန်ကိုအမှတ်ရနေတဲ့သဘောကိုပြောတာပဲ။အဲ့ဒီတတိကိုပြုစုပြောထောင်ခြင်းလို့ရှိရင်မဟာတတိပဋ္ဌာန်တုတ်မှာလာတဲ့အတိုင်းပဲ။ခန္ဓာကိုယ်ရဲ့လှုပ်ရှားမှုတွေအားလုံးကိုတတိထားဖို့ပဲ။ မာသတိပ္ပံသုံးပါဆိုလို့ရှိရင်ခန္ဓာကိုယ်ကိုရှစ်တိုးနှောင်းငယ်ဘယ်လိုပဲဖြစ်ဖြစ်ကိုယ်ခန္ဓာကိုယ်ရဲ့လှုပ်ရှားမှုပုံမှာလည်းတတိထားရမယ်ကြည့်ရှုတဲ့ပုံမှာလည်းအလှုပ်တတိထားရမယ်အဝတ်အစားကိုပြင်ဆင်ဝတ်တဲ့အခါမှာလည်းပဲတတိထားရမယ်စားတဲ့တောက်တဲ့အခါမှာလည်းပဲတတိထားရမယ်နောက်ဆုံးမှစတော့ပြီးလို့ တိုင်းလက်ဝင်တဲ့အခါမှာလည်းပဲတတိထားရမယ်။နောက်ရက်နေထိုင်နေအိပ်ပျော်သွားမယ်အိပ်အိပ်ရဝင်တဲ့အချိန်အိပ်ရကနိုးတဲ့အချိန်စကားပြောတဲ့အချိန်တိတ်တိတ်နေတဲ့အချိန်အားလုံးဟာတတိမလို့ဆရာဟောပြောတာနော်။အဲ့ဒါတွေကိုလေ့ကျင့်ဖို့လိုအပ်တယ်တဲ့။အဲ့ဒါလိုလေ့ကျင့်လို့ရှင်တတိတ်တွေဟာမိမိတဏ္ဍာမှာရင့်ကျက်လာပြီးတော့တရားဥပ္ပယမြတ်ကိုနှင်းနှင်းမြတ်မြတ်ရရှိနိုင်တယ်။ တမာဒိန္ဒရေဆိုတာတော့သမထချင်းစဉ်တစ်ခုကိုချင့်ပြီးတော့တမာဒိယအောင်ကြိုးစားအထောက်တာတမာဒိန္ဒရေအာယုန်တစ်ခုတည်းပေါ်မှာစိတ်ကလေးတွေဟာစုပြီးတော့ကြာသွားဒီအာယုန်ကလွဲ၍တခြားအာယုန်ကိုစိတ်ရောက်မသွားအောင်ထိမ့်ပေးတာဒါတမာဒိလို့ခေါ်တယ်အဲ့ဒီတမာဒိရက်တန်လာပြီဆိုလို့ရှိရင်လေတရားဥပ္ပယမြတ်ကိုနှင်းနှင်းမြတ်မြတ်ရရှိတယ်နောက်ဆုံးကပြင်ဉ္ဉ္ဒရေပြင်ဉ္ဉ္ဒရေဆိုတာ
ตังการะเตยารีปอมาอายุสั้นไล่ทานเนี่ยทุกอย่างเนี่ยมันเยอะเลยทั้งหมดเลยเสียเลยทั้งหมดเลยพิมพ์บุพิมพ์บุทั้งหมดเลยทีนี้ชาชาจีก็ไปเปียบยาจีตีหลานเลยอดีตยามเดียวทุกข์อารมณ์ชั่วสูงสิ่งใดๆอดีตยามเดียวอะไรอดีตยามเดียวก็แต่หน้าพิเศษสรุปแล้วก็วิปัสสนาญาณก็พิเศษไม่รู้เปล่านะ แกปองเลยจ้ะตัดดาววิริยะตัดดีตมารีเปียญญาเนี่ยไอ้นี่ไอ้เดรีรู้ทำยังอ่อมเลี้ยงเปี้ยเช่นเช่นเล่นเล่นยามยันตีไหนเนี่ยสุดสิ่งก็ยาวเท่าท่ากะทุติยะเจตัติยะเจจารอบารอสัยตุขะปฏิบราดันดาเปียญญาเจียรากะรอลวยเร่ตัวตัวอดีญญาเนี่ยเร่ ถ้าเป็นเจ้าระลวยราสะเป็นลูกปุ๋ยเตียเจ็บปวดรวยรู้สิปิงโก้โก้กะตัวกะรักษาใจไม่ชิวท้อใจไม่ชิวเนปาร์เองปิงโก้โก้กะรักรอดะมหาสุราเรียไม่ดามันเนปาร์ปิงโก้กะรักรอดะมหาเนปาร์ดีเดือดเช้ารักษาจังพิบอดเสียเดือดขาด โมหะจังพิบอดเสียเดือดขาดมียามยาจีมขันสายาบุเอริปุกุฮะเตียเจนลุยเลยบ่เออติลบวัจีเรปุกุเตียทวินเนี่ยแค่แค่เรื่องลุติลุเดบียะบ่ท้อตาจีเรปุกุเลยเวเตียทวินแค่แค่เรื่องลุติลุเดบียะโมหะจีเรปุกุเลยเตียทวินแค่แค่เรื่องอามทวะบุลุเบียระโมบุอาทวินเป็นเป็นบ้ามาอาทวะเม ไปดูเรื่องสิตุสิเช่นนี้ก็ร่างกายเราได้โมหะสวายเราไม่ถ้าเราบุเอเรื่องโลกมหัศจรรย์ร่างกายเราได้โมหะในเนปานในเทปุกุฮะที่อาถวันนั้นเรื่องกูเร่ตัดยาเมียวซาจาร์เป็นโกกะร่างกายเราได้โมหะอามจิวแต่จะว่าร่างกายเราได้โมหะก็จังจิวเรื่องทุกข์ทุกข์นี้มันขันใจอาบุทุกข์เสียเสียมุกเสียมุกขันใจอาบุ เอเรจามุลุตุขะตุขะปฏิบราณนั่นก็ตัดต้นจารุตุขะปฏิบราณสระก็ลุบเสียถ้าเราสมมติตุขะปฏิบราณเสียเอาเชื่อว่าธรรมะเช่นเช่นเด็กคู่เช่นธรรมะเช่นเด็กคู่เช่นเด็กขามาปัจจุบันนี้เนี่ยปัจจุบันสังโฆยากกว่าปัจจุบันสังยากลุ่มสิ่งตัววิเวกัสสปิติตุขะเนี่ย กรรมกงอายุนี้เนี่ยเก่งกว่าลุลละปีรอยาเร่จิตเต็มมุขชันนามุขอากูพูดยืดเรื่อยฮะยศิกาจีนางาจ้านักข่าวงานนั่นอยู่เลียนเนี่ยเลียขานาโกเนี่ยที่เอริอายุงาวะกรรมกงเดียร์เนี่ยพิปอนี่เนี่ยวันตาเจนจีนูเจนสุดาดากรรมตุขะลูกคนเนาะเอร่ามิวเมชิสิเวเนี่ยกรรมกงอายุนี้เนี่ยลุลุเก่งเงินเนื้อลุ พี่บอกลาเร่ปีติตุขะนิเตมุชันนามุฮะดาวิวิกาสะปีติตุขะลูกคนปัจจุบันเช่นสิ่งเด็กคนเช่นลูกอมยิ่งป่อยอย่างตัวบีสุยวิวิกาสะปีติตุขะสุยที่ชันนามุขันใจเอริปุกุกะวิปัตนาเดียอัตโตเมสุยชันนาเรนเรกูเร่พระบุรุษสัตว์ตมาดีกุตัวจุดเด่นบีรอทุรังทาระทุรังทาระที่เรื่องจังสันชันนาสุระอลุนชันนา สัญชาติอะไรก็เชี่ยคันบีรอวิปัตนาเจ็บไม่สุดเลยกูเร่เจ็บเสียดทันทุกน้องปัจจุบันสังหารีมักเอาดูดีอาสัญญาไหมดูดีอาสังก็ตมารีสะปิติทุกข์ลูกคนเร่ตมารีจังพิบอลาเร่เนตเตมุจินามูเร่เอริกันเดวิปัตนาอัตโนโลชินเร่เลยกูชันนาเร่แต่ยาลุเจนลุติลุบยอ พอนอนกูจะรอตัดยาสั้นตัดยาสั้นจะรอในปีติกะตุขะโลกคนเนี่ยเดิมบุปีติบาปาเรชันนะเอริตัดยาสั้นยาปีมาวิปัสสนาเจนเซนคู่เจนเมสโลเชนเลยตุขะปฏิบัติชันยันตาตาเจียนเลยลูกทุกอย่างน้าวส่งสะดุดท่าสั้นสระอุเบกขาตุขะอุเบกขาตุขะสระทว่าวัดยาเรอารมณ์บ่ม ญาติโยมขันธ์ทุกข์แลบ่ฮู้ทุกข์แลบ่ฮู้วันตาแลบ่ฮู้วันเนรแลบ่ฮู้เอริขันธ์ 7 อารมณ์
เราชาเร่ขันธ์จะได้อารมณ์จบชัดไปแล้วน้องสมัยที่ยิ่งเนี่ยขันธ์จะมุ่งเนี่ยตมารีสอนอาเร่อะไรนักคุณเนี่ยยาตัวเร่ที่ยิ่งมุ่งชนะยาตัวเร่สะดุดท่าสังเส้นสโลชินตมารีสอนอาก็ปูกาวเนี่ยปูกาวเนี่ยตมารีสอนอาก็เชี่ยขันธ์ไปแล้ววิปัสสนาชุ่มเอสเฮเลเวตุขะปฏิปทาเลิกกูชนะเร่เจนตุลุเบียร์นะ เอรุลูยศวิญญาณทุกขปฏิบัติผิดปุ๋นนามิโอหอดหายแต่มิโอกะเป็นโกกะรากาโรดะโมหะอามจีลุรากาโรดะโมหะจะทุกขยาวทำไม่ชิบูได้ดักคุณน่าดักคุณกะเชื่อว่าตบท้าจริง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 สัญญาอัตถบิมาวิปัสสนาคูระเอรุทุกขปฏิบัติน้ำมิโอเวเอรุใครพาไปเนี่ยดานาไปเนี่ย ดันนาเบญญาสุเรอดีเนราจารบ้าจังอดีเนียรอมรู้สึกเอริปโกะตัดดาวิริยะตัดดิตมารีปัญญาลุสุเรที่เอเนริริหาเทมยมุอาเนเรย่อเยเนเอริย่อเยเนนุเชนอดีญะหาอาเนเรเนไม่ย่อเยเวเนทัตเทมยมเนศีลาวิสุโลเชอดีญะหาเลนิญะมยมชิดเดทีโลสุโลราโก เออยศวิญญาณเก่งกว่าเราเนี่ยเตรียมเจนเนี่ยเฉยๆเชื่อไหมมาเราทุกราศรีอ่ะเจนเนี่ยดีเอ็ดเจ้าแต่มันกันเนี่ยเตรียมหมดมันกันเนี่ยดีแล้วหมดทุกข์ก็คิดสานี่เลยจะป้าเจนเนี่ยเจนบีร์อ๋อยศวิญญาณเตรียมทุกทุกอันนี้เจนเนี่ยจะจะโยกอัตโยเนี่ยเตรียมดูเตรียมเนี่ยยาเราหมดบุน้องส่งอันนี้เจนเนี่ยเพื่อชาบีบีร์อ๋อ มันกันเนี่ยมิสิมาปฏิบัติอาเจ็ดอาณาปณะตติกรรมฐานกูอาทุยเนี่ยพยายามเพียงกูอยากตานะเนาะแล้วพยายามเราอาทุบีพยายามเจ็ดกรรมฐานอะมากรรมฐานนั่งรู้สโลชินอาณาปณะตติกรรมฐานไหมมิมีเยตันนามาทัลลีวันลีวชิวบีร์ชิวรู้สันเดียรียะปัจจุบันดูดีอาสันตัดดีอาสันสรุปท่าซะ เอร่าบีเรคามาเป็นยังไงบ้างยาบีน้าเป็นจาระบ้างพยายามลองหน่อยแต่เมื่อท่านจริงจริงอันนี้วิปัสสนาจริงจริงเปลี่ยนเลยเด็กขามามูลิงกันนี่เฉยเลยเราเด็ดเฉยเลยมาตัวบีร์วิปัสสนาจริงจริงอันนี้กูบีร์เมลีว่าพูลีว่าสุระยาชีบีร์อาตัวแค่ยังกูอยากตัวพยายามเช็ดตัวเลยดูที่รู้สึก เออดีกรรมฐานเนี่ยปัตตวิปโยมเอสุยยะสวาบยาเจ้าทุกขปฏิบัติรู้ไหมข้อเรื่องเนี้ยเนี้ยเดียรู้เดียมเนี้ยยาตัวเราจีบีร์เข้าไปเนี้ยเออเนี้ยสวาบยาเดียรู้เดียมเนี้ยยาเรื่องเจ้าบ้าเจ้าเลือดมีตุขปฏิบัติเข้าไปเนี้ยอาการส่งเจ้าเมื่อเส้นตาลีบุตรานเนี่ยเอริได้ไหมเนาะตุขปฏิบัติรู้เลือดกูเจ้าบีร์เข้าไปเนี้ยเรื่องเนี้ยเนี้ยอดีตยังปอเลยเอริเจ้ามีหัวเจ้าจะกูอัตถุธาเออเอาลูกเจ้าบีร์ชงหัวบีร์เปียว
ถ้าจะเอาเสียอารมณ์สูรุษีเป็นกูกะราดาโดดาโมหะเสียดีทุบโยบีราดาโดดาโมหะชอบพิปอลาเนสิเสียงกูเสียงกูริวขันสายาดีเอ็ดเวจ้าทุกข์ขับดีบราพเชติแล้วเดนี้ก็เนตเสียมะก้าวเนอายุเนเนลลุบีโรวิปัสสนาจิตเสงกูเจนาพเชนโตจ้าทุกข์ขับดีบราเนตเดลุนนัมโย ทุกขปฏิปทาพิเศษอ่ะไม่รู้จริงอ่ะเราสรุปสิดาเลยเป็นนั่นมิวเป็นกูก็ร่างเนรีโดดาเนรีโมหะเนรีร่างโดดาโมหะกูจำมิวปีเราสิเสียมูเลยไม่ได้มาเนรีสุเรปุกุเยอเจ้าฮะชั้นอะไรเจ้าหนูไปเอาไหมแล้วเดี๋ยวนี้ก็แต่ประทับจิตเสร็จเด็กกูเจ็บจิตปีเราทุกแต่ประทับจิตเสร็จเด็กกูเช็คคำปีเราว่าวิปัสสนาไปกูคู่ตัว เอริเจ้าฮาเลเวตุขะปฏิปทาเวอดีตยามเลี้ยงยามบุญยาด้วยกันแต่
tada wiriya tadi tamari pinya sura indri ngawa temya polori. Era matemya lusi tadinya semua ni kuire lo telo solura, no? Taja wo midi poku bete ya cince. Cine poku re di limi ure ngawa pima. Di limi ure ngawa pima. Era kuce are cenha pelu cene soi koku pian ke kapolore. Pingu ga raga roda mohari tubioli toka pati vrapsha mawe. Nau kamatanga nita seyama kaune kamatani u ayum yume solo shen lewe toka pati vrapsha me. Tuka pati vrapsha poja raga roda mohari neyame. Tamatago chekham bido vipadana kure erasuen tuka pati vrapsha de. Tata wiriya tadi tamari jinyalo sore. Di sesuan hari, cipta bil, jendan cipta jalan bil solusinya, kipar banyak. Eri sesuan hari, pionyan ni bil solusin, tanda banyak, adinya ni deh lu jadi pion, no? Ini dah jamu, pura biasa, tadana rone cundu ini cara kama. Pekpok buat daya cecce, hari lemu lega buat daya cecnya harap sih deh. Dah jamu, poyo deh lu. Kau semua balai lu sen, luaku do aje, lemian do adinya, no? Sore nambah lele, tiaru dia ni yasi ah, cuci aja macam ni. Nambah deka, kayen aje, ni kui do adinya. Nambah neka, kayen do aje, lemian do adinya. Nambah tunga, chana do adin. Chanda do acce nikui do adinya. Nambah leja do chanda do acce klimya do adinya. Raja molo tercoa su daunya rale chanda do acce klimya do adinya nobshe. Mepun day bangun ya mau biwa bazi. Pienlu su daunya ro home temu no. Lele guru ya allu su daunya no. Ero guru piyata naro ne cungtui ni re ceng. Mimi kura ya di tayangchen ne leh tar tu lo tarbi lo. Teraswaan wiriya swaan tadi swaan jenya swaan sura. Di swaan ari temyan di aw. Tu swaan ari temyan cang pide. Cang de amyau sibu atau daja am pide. Erlu atau madale tu ka badi bera. Lue kudo ace kayba penya lemyano adinya loche. Neban chana omya mau piu nama pide. Ini najam mudiya cekin tu rasim berita Paulo di. Puram ya so, kue cahwi, kujaro muade di peti bera limu, cint limu lega. Akangzo cint sede, chanda do, lagu do, cint limya do, adinya do sese. Musa atau naija bahasa kau di. Kemitabuya, tadawamya swa, piyangkwa, channaja bhazi, tadawamya swa, piyangkwa, channaja bhazi, mitayi chan, tongapshan, Nyinyan Javadi Middayi Chan Tungapshan Nyinyan Javadi Tashi Chamba Sichanda Duya Sanda Pjivadi Tashi Chamba Sichanda Duya Sandap Jivazi Tamodaram Pivaitavana Vida Tavi Tamu Hedda Asaramarati Divao Nivana Yandu Taro Tamodaram Lava Dota Moasaito Kimyoji Diasigo Pivaitava Vanta Shrimpya Taujaya Najaya Gondoja Vidatavipusanyinaukileta seyedau hudamyarudhi
ตมุวะตาปิ่งจาเวตฺเวยิมตินะเกตุกินเสนลื่นเปี่ยวเวเมยอองเปเผ่าอกุณีหอนุสินสิมะตุยผิดจาบาสิกุณฺตรีอาสระมระโอจินเลกวานาจินเลกินติจินเลสินทาอโตดิริวังกิเลสาหูปุคคะเถิงกิญญะยะเสผิดเปถะโตนิพพานะนิพพานหูขออิณุโรโต ตารอเตยชิกินสกังวิญญาตุรสิญญาโรติยันตุปารมีอสิ้นเสมญเนมีฤมะเลปงติไสยอดอมูจะบาสิกงตะดี